मो सहित आउ जड़े छिड़ा होइछंती केलो अरे हाँ से होइछंती मो मनर राजकुमार सतरे सतरे सखी हेलो हेलो मुना तांको भर पाउची एमा सतरे हेलो जेते बेला ए कथा मु तांको आगरे प्रकाश करली से ना जमार नहीं बोले मना कर देले हेलो हेलो कौन करबे एने मते किछि भी बुद्धि सुधी किछि भी सुजुनी 7 किलो ए जे रे अपा हां तमे ना आ गोटे थर कहि कि देख मा हेलो हाँ ठीक अछि ताले मु पूछि कि देखे ए रसिक सतरे मो प्रेम रे राजी हो जाऊ ना हले हाँ मैं तुमको कहि सारी केते थर आउ कहबी हले हाँ एमिति समय व्यर्थ न करी तू से भल पाए को सेतिकी रखिबा कथा लो सतरे हाँ कौन टिकी भी तम मन मो प्रति भल पाइब बोली किछि भी नाही हले जमार ए हृदय रे तुमर कोनसी स्थान नहीं लो अच्छा कौन मु असुंदर देखा जाउछि अरे मु से कथा कहने देखा बहुत सुंदर देखा जाउछ हेले मु प्रेम जाल रे पड़वा को चाहनी बा से प्रेम बांधरी मु उड़ंत चढ़े हेबा को जमार इच्छा नहीं मु जानिछि तमे गोटे राजा घर पुओ बोले आ मु गोटे गरीब घर छिया बोले तमे एथि पय मना करूछ ना हेले भल पाइबारे धनी गरीब जाति रंग वर्ण किछि हेले देखा जाई न था हेला अरे हाँ। एमिति बाज्य कथा कही समय नष्ट न कर ना हेला अरे हालो ए प्रेम भागी हाँ। बात थी मंडाली बयासानी सबधे मुंडा को घनानी चढ़ी मोटे पारदसी हे घर अतिथि तो प्रेम पंजुरी रे नाही मोरा माराटी हेले मु बांधिबी आडे प्रेम बात दिया मंडाली आडे प्रेम बात दिया मंडाली बयसानी सबद मुंडा कुंगलानी चली मोटे भारत सिए घराती थी मोटे भारत सिए घराती थी भगवान काहे मोटा मानाती प्रेम पांडुरी रे नाहे मोर मानाती अरे हो तब तो चलना पड़ी गलानी जमा तू बटनियाल हारना बोल शिकार देखी जाल फस बकाना तुम प्रेम जाने बहुसीना सभी तो तमना
ଆରେ ଏଠି ସମୟ ନଷ୍ଟ ନ କର ତୁ ଘରକୁ ଫେରି ଚାଲ। ସତରେ ଫେରି ଯିବି। ହଁ ମତେ ଆଉ ତ ସେ ପ୍ରେମ ମତେ ଦରକାର ନାହିଁ। ଆଲେ ସଖୀ ମାନେ ଏତେ କହିଲା ପରେ ବି ଇଏ ଜମାରୁ ମାନୁନାହାନ୍ତି। ୟାକୁ ତ କ'ଣ ଗୋଟେ କରିବାକୁ ପଡ଼ିବ। ହ୍ୟାଲୋ ଆଲେ ସଖୀ ହ୍ୟାଲୋ ଏଇ ଦାୟିତ୍ୱଟା ମୁଁ ତମାନଙ୍କ ଉପରେ ଛାଡ଼ିଦେଲି। ମୁଁ ଯାଇକି ସେଇ ରାସ୍ତାରେ ଜଗି ବସୁଛି। ତାହେଲେ ଠିକ ଅଛି ଲୋ, ଆମେ ଚାରି ଭଉଣୀ କିଛି ଗୋଟେ କରିଛୁ। ଏବେ ତ ସେ ବାବୁ ହଁ କାହିଁକି ଆମ ବାପା କଥାକୁ ବୁଝି ଯାଉନ ମା? ଆରେ ଦେଖ ତମ ଜେମା ବୋଧେ ସତରେ ପାଗଳ ହେଇଯାଇଛି। ହଁ ତ ତୁମ ପ୍ରେମରେ ତ ପୁରା ପାଗଳ ହେଇଯାଇଛନ୍ତି। ଆରେ ହଁ ମୁଁ ଏ ହୃଦୟରେ ତାଙ୍କ ପାଇଁ କୌଣସି ସ୍ଥାନ ରଖିନି ଲୋ। ହେଲେ କାହିଁକି ମା? ଆରେ ଦେଖ ତମ ଜେମାକୁ କହିଦିଅ ସେ ପ୍ରେମ ନରେ ପଡ଼ିକି ସମୟଟା ଇହାତି ବ୍ୟର୍ଥ ନ କରି ସେ ଘରକୁ ଚାଲିଯିବା କଥା। ଆରେ ବାବା ଆଜିକାଲି ତ ସମସ୍ତେ ପ୍ରେମ କରୁଛନ୍ତି, କାହିଁକି ତମେ ବୁଝି ଯାଉନ ମା? ଆରେ ଆଲେ ସଖୀ ମାନେ ହ୍ୟାଲୋ ଦେଖୁଛ ସତରେ କିଡେ ଭଲ ଭଲ କିଡେ ସୁନ୍ଦର ଅଛି ହୀରାଟା। ଆରେ ଆଲେ ସଖୀ ମାନେ ଲଜ ଶର୍ମ ଟିକେ ନାହିଁ ଚାଲି ଆସିଛୁ ପ୍ରେମ କରିବା ପାଇଁ। ଏ କିଏ କହିଲା ଲାଜ ଶର୍ମ ନାହିଁ ବୋଲି? ଆଉ କ'ଣ ତମକୁ ଦେଖେଇବି? ଆରେ ଏ ସେଇ ସବୁ କଥା ଗୁଡାକ ଛାଡ। ମୁଁ କ'ଣ କହୁଥିଲି ସଖୀ ମାନେ କଣ ଲୋ? ସୁତର ସାତର ଚେହେରାଟା ଦେଖା ସୁନ୍ଦର। ଆଲେ ସଖୀ ମାନେ ହ୍ୟାଲୋ ସିଏ ତ କିଣି ନେଲେ ମନ ମୋହରା। 7 କିଲୋ सखी माने जानी बधारी लघुहरे करे रजा पुआ साथे दव सेटिंग करी। जानी बधारी लघुहरे करे रजा पुआ साथे दव सेटिंग करी। सतरे देखुन सखी राजकुमार बोले केते जे भाव मारुचंती सतेलो हेलो ए पुआ जे राजकुमार मन जन जय पार देखिला पहाड़ सखी मन चोरी करे सतरा पुआ जे राजकुमार मन जन जय पार देखिला पहाड़ सखी मन चोरी करे
सखी माने देखो देखो सी सेपटे मुह करके चिड़ा होती आलो ए जानी बधारी लघुहारी करे रोजा पुआ साथे दब सेटिंग करी जानी बधारी लघुहारी करे रोजा पुआ साथे दब सेटिंग करी गोटे चुम्बन दे देली एम्मा से तो द्वार पर चली जाती बे आलो सेमती कहनी चिकी देखो ना माँ से मरे ना ना चिकी देखो तारे ठीक अच्छे ना हेलो कौन है तानी सस चालू चिलो अच्छा हाँ हेलो ए तंको पानी टिके छिंची के उठाओ ना तते आउ किछि आसुनु खाली चुंबन आउ आलिंगन खाली तू गोटे झील झील हिसाब से रहनु कौन पुआ भलिया रहउची आउ धन एते रागने मो प्रेम को ग्रहण करने अच्छा हां ओके ओके स्वतन मो पाखरे ना समय ना केते गुडा जे काम पड़िची खाली हां तम अभिनय को मु ठीक भल भाव जानी अच्छा ए कली जुगर झिया को मु भल से चिन्ह जाई अच्छा खाली केतटा झिया सादरे पाला पड़िची तमरा खाली मु केवल शुणिची हेला केबे मध्य पाला पड़ी नथिला प्रथम थर पर आज पड़िची अरे समस्त कहंती ए कली जुगर झिया मनकर दुईटी रूप थाए अच्छा हाँ गोटे अन्य रूपर चरित्रहीन कहबी अरे गोटे सुंदर युवक देखिबेनी ताकू प्रेम जाल में फसई आउ गोटे अन्य पुआ को देखला मात्र के याठू जदि से सुंदर थिबा ताकू मध्य प्रेम जाल में फस या को गोइठिया मार दिए शरीर शोषण सारी सारा परे चली जीवा अन्य आउ प्रेमिक पाखकू अरे होचंती तम झंकर चरित्र ए घरे को मात्र गोटे बोली बासन ना थाए गोटे कंसा थाए गोटे पितल आउ गोटे गोटा ए समस्त झियो भी एका परि ना तांती अरे सही कंसा बदले परी तम झियो मने कंसा बदला अरे सखी अरे अपा ओ पारिबिनी तमने अपालो ये ना बहुत कोई जाओ जल्दी झियो मान को बारे लो तांकु ना पाने दरकार अछि सेति पाई बहुत चपर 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 हो चल अच्छा हां तम पुणी मते पानी देबो हां देखि नबा ताहले देखि नबा आने ना तुमको से फूल गतर बांधी के अरे वाह
से गछ मूଳରେ ମୋତେ ବାନ୍ଧି ନେବ ମୁଁ ମଧ୍ୟ ଦେଖିନେବି ତମେ କେମିତି ସେ ଗଛ ମୂଳରେ ବାନ୍ଧି ନେବ। ତାହେଲେ ଠିକ ଅଛି, ହେଇଯାଉ ହେଇଯାଉ। ଜମାରୁ ଖୋଲିବିନି। ତମେ ଯେ ଯା ମୋ ପ୍ରେମରେ ରାଜି ନ ହୋଇଛ, ଟିକେ ହେଲେ ସେଇ ଗଣ୍ଠି ପିଟିବନି। ଆଲୋ ଏ ସଖୀ ମାନେ, ହ୍ୟାଲୋ, ଏଇନେ କ'ଣ କରିବି ମ? କଣ କରିବ? ତାଙ୍କୁ ତ ଏବେ ବାନ୍ଧି ଦେଇଛୁ, ହଁ ତମେ ନା ତମ ପ୍ରେମରେ ପୁରା ଉବୁଟୁବୁ କରିଦିଅଲୋ। ଏ ମା, ଆଲୋ ଏ ସଖୀ, ହ୍ୟାଲୋ, ଅଧା ଉବୁଡୁବୁ ତ ହେଇସାରିଛନ୍ତି। କାହିଁକି ଜାଣିଛ? କାହିଁକି ଲୋ? ଦେଖୁନ କେମିତି ସୁକନ୍ୟା ପ୍ରେମରେ ସୁରତ ବନ୍ଧା ହେଇ ପଡ଼ିଛନ୍ତି। ହଁ ତ। ଆରେ ଅପା, ହଁ। আর ଗୋଟେ କଥା ଜାଣିଛ କି ନି ମା? କୋଉ କଥା? ଆମେ ଅଛୁ ବୋଲି ନା ସେ ଲାଜ କରୁଥିବେ ଲୋ। ହଁ ତ, ତମେ ଠିକ କହିଛ ସଖୀ ମାନେ। ଆଲୋ ଏ, ହ୍ୟାଲୋ, ତାହେଲେ ବେଶୀ ଦୂରକୁ ଯିବନି, ସେଇ ବଗିଚାରେ ଥାଇକି ଲୁଚି ଲୁଚି ଦେଖୁଥିବ। ଠିକ ଅଛି ଲୋ। ଠିକ ଅଛି। ଲାଜ ସାରିବାକୁ କ'ଣ
ଘରେ ଛାଡ଼ି ଦେଇ ପଳେଇ ଆସିଛୁ। ଖାସ୍ ତମରି ପାଇଁ। ଆଚ୍ଛା ହଁ ଆରେ ମତେ ଦରକାର ନାହିଁ ସେ ତମ ଏମିତି ପ୍ରେମ। ମୁଁ ମୋ ରାସ୍ତାରେ ଚାଲିଲି, ତୁ ତୋ ରାସ୍ତାରେ ଚାଲିଯା ହେଲା। ଆଚ୍ଛା ଆରେ ଯାଅ, ମୁଁ ବି ତମକୁ ଗୋଡ଼ ହାତ ଧରିବିନି ହେଲା। ଭଲ ହବ। କାହିଁକି ନା ମୁଁ ବି ତ ଗୋଟେ ଝିଅ। ତମେ ଯଦି ଏଇନେ ମୋ ମନ କଥା ନ ବୁଝି ପାରିଛ ତାହେଲେ ଭବିଷ୍ୟତରେ କ'ଣ ମତେ ବୁଝିପାରିବା? ଛେନା ଗୁଡ଼ଟା ଖାଇବୁ ଆଉ। ଦେଲେ ତ ହେଇ, ତୁ ଏଠି ଯାହା କରୁଛୁ କର, ମୋର କିଛି ଯାଏ ଆସେନି। ତୁ ମୋର କି ସର, ମୋର କିଛି କରିବନି। ମୁଁ ଚାଲିଲି ମୋ ଏଇ ରାସ୍ତାରେ, ତୁ ଯା ତୋରି ରାସ୍ତାରେ। ଆରେ ଯାଅ ତାହେଲେ। ହେଲେ ଗୋଟେ କଥା ମନେ ରଖ, କ'ଣ? ମୁଁ ତ ତମକୁ ଭଲ ପାଇଥିଲି ନା। ମୁଁ ପ୍ରେମକୁ ଶାଶ୍ୱତ ରଖିବା ପାଇଁ ମୁଁ ଏ ହୃଦୟ ଆଉ କାହାରିକୁ ମଧ୍ୟ ଦେଇପାରିବିନି। ଆଚ୍ଛା ହେଲେ ସତୀ ସାବିତ୍ରୀ ଆଉ ଏ ହଁ। ନହେଲେ କ'ଣ ଆଜି ପ୍ରମାଣ କରିକି ଦେଖେଇଦେବି এই ହୃଦୟ ଖାଲି ତୁମକୁ ଭଲ ପାଏ ବୋଲି। ଓହୋ ଯାଉଛ ଯେତେବେଳେ ଘରେ ଖବର ଦେଇଦେବ ସୁକନ୍ୟା ପାଣିରେ ବୁଡ଼ି ମରିଯାଇଛି ବୋଲି। ଆଚ୍ଛା ଠିକ ଅଛି, ମୁଁ ଖବର ଦେଇଦେବି ତୁମ ଭାଇ ଆଉ ତୁମ ମାକୁ ହେଲା। ମୁଁ ଏଇଠି ସତରେ ମରିବି। ଆରେ ମୋର କଣ୍ଟା ଯିବ, କଣ୍ଟା ଆସିବ। ଚାଲିଲି ମୁଁ ହେଲା। ଯାଅ। ଏ ଭଗବାନ, କେମିତି ପୁଅ ସାଥିରେ ମୋର ପାଲା ପଡ଼ିଥିଲା। କ'ଣ କରିବି ମୁଁ? ସତରେ ତାଙ୍କୁ ଭଲ ପାଇଛି ଯେତେବେଳେ ମୋ ପ୍ରେମର ମାନ ରଖିବା ପାଇଁ। ହେ ଭଗବାନ, ଯାଉ ନା କାହିଁକି ଆଜି ନିଶ୍ଚିତ ଭାବରେ ନିଜକୁ ନିଜେ ମୁଁ ବଳି ଚଢ଼ାଇଦେବି। ହଁ, ଖାଲି ମୋ ପ୍ରେମ ପାଇଁ। ଆଚ୍ଛା ତମେ ଏଠୁ ଗଲ। ଆରେ ମୁଁ ଏଠି ମୋ ପ୍ରେମ ପାଇବାକୁ ଆସିଛି। ପ୍ରେମ? ହଁ। କୋଉଠି ଅଛି ତମ ପ୍ରେମ? କୋଉଠି ରାସ୍ତାରେ ପଡ଼ିଥିବ ଉଠେଇକି ନେଇକି ପଳାଅ ଏଠୁ। ଆରେ ମୋ ପ୍ରେମ ହଉଛି ତମ। ମୁଁ? ହଁ। ମତେ ପୁଣି ତମେ ଭଲ ପାଅ? ହଁ। ସତ କହୁଛ? ମୁଁ ସତ କହୁଛି। ଏ ଆରେ ମୁଁ ସେଟା ତମ ସହିତ ଥଟ୍ଟା କରିଥିଲି। ଆରେ ଦେଖିବାକୁ ଚାହୁଁଥିଲି ତମେ କେତେ ମତେ ଭଲ ପାଉଛ ବୋଲି। ହେଲେ ଆଜି ତମ ପରୀକ୍ଷାରୁ ଉତ୍ତୀର୍ଣ୍ଣ ହେଇଯାଇଛି ନା? ହଁ ହଁ। ଏ ହଁ ଯେତେବେଳେ ତମେ ସତରେ ମତେ ଭଲ ପାଅ ତାହେଲେ ଆଜି ହେଇଛି ମତେ ବାହା ହେଇଯାଅ ନା। ଆରେ ମୁଁ ଏଠି ବାହା ହେଇପାରିବିନି। କାହିଁକି ଜାଣିଛ? ତମରି ଗୋଟେ ମା ଆଉ ଗୋଟେ ଭାଇ ମଧ୍ୟ ଅଛି। ମୁଁ ଯଦି ମୁଁ ଗୋଟେ ଏମିତି ରାଜପୁତ୍ର, ଯଦି ମୁଁ ଏମିତି ଲୁଚିଛୁପିକି ଯଦି ବାହା ହେଇଗଲି ମତେ ଲୋକେ କ'ଣ କହିବେ? ହେଇ ଦେଖୁନ, ରାଜାର ପୁଅ ହେଇ ମଧ୍ୟ ଲୁଚିଛୁପି ବାହା ହେଇ ପଡ଼ିଛି। ହେଲେ ସେତେବେଳେ ମୁଁ କ'ଣଟା ଉତ୍ତର ଦେବି କହିଲ? କହିବ ତ ଠିକ କହିଛ, ହେଲେ ଏମିତିରେ ତ ମୋ ପ୍ରେମ ଅଧୁରା ରହିଯିବ ନା। ନା ସାଥୀ, ମୁଁ ଯେତେବେଳେ ତମକୁ ଭଲ ପାଇଛି ମୁଁ ତୁମକୁ କଥା ଦେଉଛି, ଏ ଜନ୍ମ କ'ଣ 7 ଜନ୍ମ କ'ଣ ମୁଁ ଜନ୍ମ ଜନ୍ମ ତୁମ ହସ୍ତ କେବେ ହେଲେ ମଧ୍ୟ ଛାଡ଼ିବିନି। ସତରେ ନା? ହଁ ସାଥୀ। ଆରେ ସାଥୀ, ହଁ। ମୁଁ ତୁମ ପାଇଁ କିଛି ଲେଖିଛି। ଲେଖିଛ? ହଁ। କ'ଣ ଲେଖିଛ? ଶୁଣିବ? ନିଶ୍ଚୟ। ମନ ଧ୍ୟାନ ଦେଇକି ଶୁଣିବ।